ກັບສະບາຍດີພີ່ນ້ອງ ສະບາຍດີໝົດສູ່ຄູ່ສູ່ຄົນ ພົບພໍ້ກັນຄືເກົ່າກັບຊ່ອງບ່າວຜູ້ໄທພີ່ນ້ອງ. ມື້ນີ້ກະບໍ່ມີຫຍັງຫຼາຍພີ່ນ້ອງ ຢ່າເພິ່ງດຣາມາກັນເດີພີ່ນ້ອງເດີ. ແລ່ນຮອດພຸ້ນຮອດພີ້ ມາຮອດບ້ານອີກແລ້ວພີ່ນ້ອງ. ໄປກໍເຮັດງານບໍ່ໄດ້ ບໍ່ແມ່ນວ່າເຮົາບໍ່ຢາກເຮັດດອກພີ່ນ້ອງ ໂລກລຸມເລົ້າຫຼາຍ. ຄືຕອນນີ້ກໍເມື່ອຍພີ່ນ້ອງ ເປັນເມື່ອຍໆ ຫາຍໃຈຍາກສອງຂ້າງພີ່ນ້ອງ ຫາຍໃຈຍາກແລ້ວກໍເມື່ອຍນຳພີ່ນ້ອງ ຈັກເປັນໂລກຫຍັງບັດນີ້. ບໍ່ແມ່ນແຕ່ໂລກອັນນີ້ເດ້ພີ່ນ້ອງ ຍັງມີອີກແບບຫຍັງ ມີຂີ້ຈະເລດນຳພີ່ນ້ອງ ເອີ້ນວ່າຫຍັງ ຂີ້ຈະເລດບໍ່ພີ່ນ້ອງ. ນ້ຳມູກກໍຍ້ອຍ ຈັກເປັນອີ່ຫຍັງພີ່ນ້ອງ ໂລກເຮົານະ ລຸມເລົ້າຂະໜາດ ນອນບໍ່ຄ່ອຍຢາກຫຼັບ ຄັນຕື່ນມາຕອນຕີ 2 ຕີ 3 ນອນບໍ່ຫຼັບ ບໍ່ຈັກເປັນຫຍັງ. ເມື່ອຍພີ່ນ້ອງ ໂລກນີ້ ຈັກໂລກຫຍັງ ໃຜເຄີຍເປັນບໍ່ພີ່ນ້ອງ? ຕອນນີ້ກໍຍັງຕັນດັງພີ່ນ້ອງ ຕັນດັງຕະຫຼອດ 24 ຊົ່ວໂມງ ຕັນດັງ ມື້ເນັດມື້ ບໍ່ມີມື້ໃດວ່າຊິບໍ່ຕັນດັງ. ບາງເທື່ອເມື່ອຍຈົນ ໂອ້ຍ ຈົນຢາກຕາຍເລີຍ ແບບຖອດເລີຍ ທໍ້ແທ້ເລີຍນະພີ່ນ້ອງເອີຍ ເມື່ອຍແຮງເນາະ. ເມື່ອຍ ເບິ່ງຮ່າງກາຍຄືບໍ່ເປັນຕາເມື່ອຍພີ່ນ້ອງວ່າ ແຕ່ບໍ່ແມ່ນ ຄວາມຈິງບໍ່ແມ່ນພີ່ນ້ອງ ເມື່ອຍແຮງເດ້ ແມ່ນເມື່ອຍຂີ້ຄ້ານດອກພີ່ນ້ອງເອີຍ. ເມື່ອຍແບບໃນຮ່າງກາຍເຮົານີ້ ມັນບໍ່ພ້ອມທຳງານເລີຍນະ ໃຈຢາກເຮັດຢູ່ ແຕ່ວ່າເມື່ອຍແບບແນວໃດກໍບໍ່ຮູ້ພີ່ນ້ອງ. ເມື່ອຍຫຍັງ ເມື່ອຍຕັນດັງ ຕັນດັງແບບ ໂອ້ຍ ຍາມເວລາຝົນຕົກພີ່ນ້ອງ ຖືກຝຸ່ນຖືກຫຍັງນະ ຫາຍໃຈບໍ່ໄດ້ແລ້ວ ມັນຕັນດັງແບບເມື່ອຍໆເລີຍພີ່ນ້ອງ. ສັງເກດເນາະ ເວລາຫາຍໃຈມັນຊິຕັ້ງຕິດໆອອກມາທັນ ແບບມັນຕັນດັງຢູ່ແຖວນີ້ລະ. ບໍ່ຮູ້ມັນເປັນບາດແຜບໍ່ທາງໃນພີ່ນ້ອງ ບໍ່ຮູ້ຄືກັນ ໂພງດັງເຮົາ ບໍ່ເຄີຍໄປຫາໝໍຈັກເທື່ອດອກພີ່ນ້ອງ ໄປແຕ່ໂຮງບານ ໄປແຕ່ໂຮງໝໍແຂວງ ໄປເຂົາກໍມີແຕ່ຈັດຢາໃຫ້ກິນກໍບໍ່ເຊົາຄືເກົ່າພີ່ນ້ອງ ເຮົາບໍ່ໄດ້ໄປຄລີນິກເນາະ. ຈັດຢາພູມແພ້ຫຍັງໃຫ້ກິນ ມັນກໍບໍ່ເຊົາແຫຼະເນາະພີ່ນ້ອງ ກິນຫຼາຍພັດມາໄຂ່ຫຼັງອີກເດ້ ເຈັບອີກ ມາໄຂ່ຫຼັງກໍເຈັບ ມາໄຂ່ຫຼັງກະເພາະ ໂອ້ຍ ໂລກລຸມເລົ້າພີ່ນ້ອງ ເຈັບແຖວແອວແຖວຫຍັງຈ່ອງຢູ່ ບໍ່ຮູ້ໄດ້ຊິຕາຍເນາະພີ່ນ້ອງ ຂະໜາດນີ້ ຕາຍປະນ້ອງນີ້ກ່ອນແລ້ວຂະໜາດນີ້. ໄປຄລີນິກກໍບໍ່ໄຫວ ແພງ ວ່າຊິໄປຫາເງິນມາຮັກສາ ພັດໄປກໍເຮັດງານບໍ່ໄດ້ ໄປຫາເງິນຊິໄດ້ຫຼາຍໄດ້ຈັກໜ້ອຍເນາະ ມາໄປຫາໝໍຄລີນິກ ມັນກໍບໍ່ພໍໄດ້ພີ່ນ້ອງ ໄປກໍເປັນໜີ້ຊ້ຳພີ່ນ້ອງ ໄປກໍຢືມເງິນເພິ່ນ ມາກໍຢືມເງິນອີກ ໜີ້ຖົມຫົວບາດນີ້ ໂອ້ ຕາຍແລ້ວ. ເລີຍລ້ຽງຫຼານນ້ອຍໆນະພີ່ນ້ອງເອີຍ ກັບນ້ອງນີ້ກ່ອນ ສອງຄົນຊິໄຫວບໍ່ບາດນີ້ ແຮງສຸຂະພາບບໍ່ແຂງແຮງເນາະ ພັກຜ່ອນບໍ່ພຽງພໍລະເມື່ອຍພີ່ນ້ອງ ເມື່ອຍແບບ ຄືຂາດເລືອດກໍບໍ່ແມ່ນດອກພີ່ນ້ອງ ເມື່ອຍອີ່ຫຼີເດ້. ມັນກ່ຽວກັນຢູ່ບໍ່ພີ່ນ້ອງ ແບບເປັນພູມແພ້ເປັນອີ່ຫຍັງນີ້ ເປັນຊິເມື່ອຍຢູ່ບໍ່ພີ່ນ້ອງ ເຄີຍເປັນບໍ່ ເມື່ອຍໆ ຫາຍໃຈກໍ ເວລາຫາຍໃຈມັນຄືໝູ່ໄດ້ທັງອອກ ສັງເກດ ແລ້ວກໍມີນ້ຳມູກຍ້ອຍມາ ຄັນເຮົາທັງນ້ຳມູກອອກ ມັນກໍໄຄແດ່ ມັນຊິໂລ່ງເນາະພີ່ນ້ອງ ດັງເຮົາຊິໂລ່ງໄດ້ຈັກໜ້ອຍ. ເວລາຂີ່ລົດພີ່ນ້ອງ ເຮົາບໍ່ອັດ ບໍ່ໃສ່ແມັດນີ້ ໂອ້ຍ ຂີ້ຝຸ່ນເຂົ້າໄປ ມີແຕ່ຢາກຈາມ ຈົນຈາມແລ້ວກໍຕັນດັງ ບາດມານອນກາງຄືນ ໂອ້ຍ ຖືກພັດລົມກໍບໍ່ໄດ້ພີ່ນ້ອງເອີຍ ຖືກຫຍັງກໍບໍ່ໄດ້ ຖືກແອກໍບໍ່ໄດ້ດອກ ມັນແບບວາສະໜາບໍ່ໄດ້ນອນຫ້ອງແອດອກພີ່ນ້ອງເອີຍ ຄັນມີເງິນກໍບໍ່ໄດ້ນອນດອກ ພູມແພ້. ມັນເຊົາຢູ່ບໍ່ພີ່ນ້ອງ? ໂລກມັນເຄີຍຫາຍຂາດຢູ່ບໍ່? ຫຼືວ່າແຄ່ທຸເລົາເນາະພີ່ນ້ອງ? ບອກເລີຍເດີພີ່ນ້ອງ FC ທຸກໆຄົນເນາະ ແນະນຳແດ່. ທໍ້ແລ້ວ ຊີວິດທໍ້ແລ້ວ. ບາງຄົນເພິ່ນບໍ່ເຄີຍເປັນວ່າບໍ່ຕ້ອງທໍ້ ແຕ່ເຮົາເປັນມາ ໂອ້ຍ ທໍ້ເປັນຫຼາຍປີເດ້ພີ່ນ້ອງ ມັນກໍເປັນເດ້ ຫາຍໃຈບໍ່ໄດ້ 2-3 ປີ 4-5 ປີແລ້ວຈັກແຫຼະ ຢູ່ມາໄດ້ຊ່ຳນີ້ ກໍມີແບບນີ້ແຫຼະ ແຕ່ລະມື້ພີ່ນ້ອງ. ຕັນດັງໄປນີ້ ຕິດທັດ ຕິດທັດນີ້ນະ ເວລາຄຶ້ມໆມານີ້ ໂອ້ຍ ຝົນຈະຕົກ ແຮງຫາຍໃຈບໍ່ໄດ້ ຝົນຕົກລິນແຮງເຕັກ ນ້ຳມູກຍ້ອຍ ເວລາຖືກນ້ຳຝົນນະພີ່ນ້ອງເອີຍ. ເມື່ອຍແທ້ນີ້ພີ່ນ້ອງ. ທາງເຟສໜ້າເຮົານີ້ສີດສາດໝົດເລີຍ ບໍ່ມີສີສັນຫຍັງເລີຍ. ແຕ່ວ່າແຖມມາລ້ຽງລູກນ້ອຍອີກບາດນີ້ ລ້ຽງຫຼານນ້ອຍແຮງເຕັກແລ້ວ ພັກຜ່ອນບໍ່ພຽງພໍ. ນີ້ພີ່ນ້ອງຊິດຣາມາ ຢ່າດຣາມາກັນເດີພີ່ນ້ອງ. ດຽວພີ່ນ້ອງເນາະ ຄືບໍ່ໄປເຮັດງານ ເຫັນສາວກາຕູນໄປເຮັດງານ ບໍ່ແມ່ນ ພີ່ນ້ອງໄປແລ້ວມັນເຈັບນັ້ນເຈັບນີ້ ກໍເລີຍຕັດສິນໃຈມາໃຫ້ເພິ່ນໄປກ່ອນ. ພໍແລ້ວເຮົາເຊົາໄປແລ້ວພີ່ນ້ອງ ຊິໄປໃໝ່ ເຮົາມີເງິນຮັກສາກ່ອນ ຮັກສາມັນ ຍັງຂີ້ຮ້າຍກໍໃຫ້ມັນເຊົາ ຈັກໜ້ອຍກໍຍັງໄຄນະພີ່ນ້ອງເນາະ. ຫຼາຍໂລກໂພດ ເຈັບແອວ ທ້ອງນ້ອຍ ຍ່ຽວກໍບໍ່ສະດວກອີກເດ້ພີ່ນ້ອງເອີຍ. ແມ່ນຊິມີແຕ່ໂລກດຽວເດ້ ຍ່ຽວກະປິດກະປ່ອຍ ຍ່ຽວເປັນສີເຫຼືອງ ຍ່ຽວມື້ໜຶ່ງບໍ່ຕ່ຳ 20 ເທື່ອ 20 ເທື່ອພີ່ນ້ອງເອີຍ. ຝົນຕົກແຮງເຕັກ ທຽບແຕ່ຍ່ຽວ ແບບມັນບໍ່ອັນ ມັນບໍ່ອັນນັ້ນເລີຍນະພີ່ນ້ອງເອີຍ ບໍ່ຢູ່ເລີຍນະ. ແປັບດຽວຍ່ຽວ ແປັບດຽວຍ່ຽວ ຍ່ຽວບໍ່ຫຼາຍດອກ ເທື່ອລະໜ້ອຍ ເທື່ອລະໜ້ອຍ. ອ້າຍໄປໃສກ່ອນ ກ່ອນເດີ ໄປໃສ. ຜູ້ລູກຊາຍຫຼິ້ນຜູ້ດຽວເລີຍກ່ອນ. ຫຼິ້ນເທົ່ານັ້ນນະ ຫຼິ້ນຜູ້ດຽວລາວ. ນ້ອງມິວອອກໜ້າບໍ່ລູກ? ແມ່ນຕິ? ເຮັດງານຢູ່ໃສ? ໂດຍ ເອົາລົດນ້ອງມາເຮັດຫຍັງວະນີ້? ເຮົາກໍຜູກໃສ່ອັນນີ້ຕິ. ຜູກ ໂອ້ ລົດໄຫຼໂລດ. ໂດຍ ມັນຕຳລົດອີ່ພໍ່ນະ ໝຸ່ນແທ້. ເຂົ້າມາເບິ່ງກໍຢ່າລືມກົດໄລກົດແຊເດີພີ່ນ້ອງເດີ ກົດໄລກົດແຊໃຫ້ບ່າວຜູ້ໄທເດີພີ່ນ້ອງເດີ ເພື່ອເປັນກຳລັງໃຈຊ່ອງນ້ອຍໆນະ. ຍັງບໍ່ໄດ້ເງິນຢູ່ 5-6 ເດືອນນີ້ ຄົນບໍ່ຄ່ອຍເບິ່ງພີ່ນ້ອງເອີຍ. ມື້ລະຫຼຽນຍັງບໍ່ໄດ້ ມື້ລະ 0 ຫຼຽນ ມື້ລະ 50 ສະຕາງຍັງບໍ່ໄດ້ພີ່ນ້ອງ. ເຮົາກໍບໍ່ໄດ້ຄ່ອຍຖ່າຍຄລິບປານໃດ. ໂທລະສັບ ໂທລະສັບກໍມັນມົວແຮງເລີຍ. ກ້ອງໂທລະສັບແຕ່ 6 ປີທີ່ແລ້ວ ຕ້ອງມາຖ່າຍ ພີ່ນ້ອງເອີຍ. ຈະໄດ້ມັນຊິໝຸ່ນແຫຼະພີ່ນ້ອງເອີຍ ຍາມໃດຊິໝຸ່ນໂທລະສັບ ໝຸ່ນແລ້ວກໍບໍ່ໄດ້ໃຊ້ແລ້ວ ບາດນັ່ງຊິເວຢູ່. ອ້າຍກອນມາບອກເລກພໍ່ໃຫ້.